መርሐበ ብኩም ሓይሳም ወሓይሳት መተቅብለት ተለፍዝዮን ኤረትርያ በርናምጅ ገለብ ደሐን። ዮም ማጽአም እቡ ለህሌነ አርእስ፣ አህምየት ሙነት ዲብ ዳፍዖት ሕማማት ወክሱሰን እሊ ደዋ ርኩብ እሊ ሀላ ሕማም ኮቪድ 19 አው ኮሮና ቫይረስ። ከጋሻይና አሰይድ ሰዓድ ረመዳን ዳርስ ዕልም ሙነት፣ አወላይ ዲግሪ ዲብ ዕልም ሙነት ለብእቱ ቱ፣ ዲብ ተለፍዝዮን ኤረትርያ ህዬ ሐድ 4 ሰነት ገብእ ዲብ አፍዘዖት መትነፋዕ ገበይ ሙነት ለሸቃ ቱ። ከእብ ስሜትኩም ዲብ ነሐምዶ፣ እንቱማ ተለፎናት ክምሰል ፈትሐነ እንዴ አተሰልኩም እግል ትሻርኮ፣ ሰኣላትኩም ምን ገብእ ወእግል ትወስኮ ለትሐዙ መዕሉማት ምን ለህሌ እግል ትሻርኮ ሰእየትነ ዐባይ ተ። ከሰናይ ደሐን መጸከ አሰይድ ሰዓድ። ሰናይ ደሐን ጸናኩም። እት ሰልፍ እግልኪ ወእግል ውዛረት እዕላም ሐምዴና ልብጸሐክም እብል፣ ወእሊ ጅሁድ እሊ ወክድ እሊ ለወድው ለህሌኩም መራ እግለ ሸዐብ ነፍዕ ክምሰል ሀላ ወክምሰል እግል ልተላሌ ክምሰል ቡ እግል አክድ እፈቴ። ወሙናሰበት ሸህር ረመዳን እግል ሸዐብ ኤረትርያ ዲብ ዳክል ወካርጅ ለሀላ ኩሉ ረመዳን ከሪም እንደ ቤልና፣ ወእሊ ሕማም አደ ለዋጅሀነ ለሀላ እንሻላ እብ ዐውቴ ንትዐወት ዲቡ። ለራትዓት ገበይ ጻብጣመ ለህሌነ እበ እግል አትሌነ ምን ገብእ ህኒ ክምሰል ንትዐወት ሸክ አለብነ። ተማም። አዜ ዲባ ብዕድ መንፈዐት ናይ ሞነት ዲብ ካፍሖት ሕማማት እንዴ ኢነአቴ፣ ለሞነት ኖሳ ሚ ተ መንፈዐታ ወሞነት እምብል ዲብ ህሌና፣ ሚ እግል ንሽራሕ ምን ሐዜና ቱ? ሙነት እምብል እንደ ህሌነ፣ አይ ሓጀት ትትበለዕ ምን ሐይዋን ትምጸእ፣ ምን ነባት ትምጸእ፣ ነፈዐና፣ እግል ነፍስነ ትነፈዐና፣ ምን ሕማም ነጄና፣ ነፍስነ ለዐቤ እበ እንደ እምቤ ለእንበልዓት ያኒ ሓጃት ብዙሕ ተ እሊ ወለእንሰትዩ፣ እምበለ አድውየት እንደ አዘምነ ኩሉ ለካልእ ክምሰል ሙነት እግል ንሕሰብ እንቀድር መዕና። አደ እሊ ክምሰል ብለኮ፣ ጠብዓን ብዙሕ ዓይነት ሀላ፣ ዐድ የለቡቱ፣ ወምን ክመ ቤልኮ ምን ሐይዋን ወምን ነባት ወምን አሽያእ ብዕድ እግል ልምጸእ ቀድር፣ ምን አስማክ ወገሌ ያኒ። ላኪን ለሱኣል ለዐቢ እግል ሚ ቱ? ያኒ ንሕና እንደ እንበልዕ፣ ንሕና ሌጠ እንገብእ ኩሉ መክሉቅ በልዕ፣ ያኒ በልዕ፣ ወላ ነባት ከማን በልዕ። ምን አርድ ልስሕብ ናዩ ለተትሐዝዩ። ቢንአደምመ ክምሰሌሁ ቱ፣ ያኒ ምን ዲብ ከብድ እሙ እንደ ሀላ ለተትሐዝዩ ነብረ እንደ በልዓ ቱ እንደ ለዐበ ለገይስ ያኒ። ፈለነብረ አወል ሓጀ ለተትሐዜና እግል ንዕቤ፣ ለጅስምነ እግል ልትበኔ ወእንደ ነዐቤ እግል ኒጊስ ሐቆ ገበና ለነብረ ተትሐዜነ መዕናሀ። ፈለአወል ምህመት ናያ ናይ ዓበዮት ናይ ነፍስነ፣ ጠወሮት ናይ ነፍስና ተ መዕናሀ። እሊ እብል እንደ ህሌኩ ለጅስምነ ናይ በረ ሌጠ እንደ ኢገብእ ወለ እዴና ወእግርነ ሌጠ እንደ ኢገብእ ወለ ለዳክል ጅስምነ ለሀላመ ወለ ለሰዋኢል ክምሰል ደም ዲብ ጅስምነ ለሀላ ኩሉመ ልትበነ፣ እበ ነብራቱ ለልትበነ ምናቱ ለቀውም መዕናሀ። እብ ሐጪር ነብረ ተሐገለት ምን ገብእ መዕናሀ ሐያት ይሀሌትኒ፣ ያኒ ሐያትና ተ ነብረ ምስል ማያ ምስል ካልእ ነብረ። እሊ ቱ ለሰበብ ለአወል። ሐቆ ዐቤናመ ነብረ ልሰዕ ትትሐዜነ። ዐቤና ደረጀት በጽሐነ ለጅስምነ ላኪን እንደ ለዐቤ እንደ ልትቀየር ገይስ። ጅስም ለበዲር ለዐለ ገይስ ወጅስም ጀዲድ መጽእ። እግሉመ እግል ተጅዲድ ነፍሰ ሸይ ለነብራቱ ለነፈዐነ መዕናሀ። ሰበብ ለካልእ ለነብረ ለእንበልዕ እቡ፣ ኩለን ሐረከት ለእንወድያ፣ እብ ቀስድ ለእንወድያ ሐረከት፣ ምን ቤትና እስክ ሽቁልና፣ ዲብ ቤትና እንደ ህሌና፣ ዲብ ሽቁልና እንደ ህሌና፣ እንደ እንበልዕ፣ እንደ እንከትብ፣ ኩለን ሐረከት ለእንወድዩ፣ እሊ ጣቀት ለትሐዝዩ፣ ኢነርጂ ለትሐዝዩ መዕና። እሊ ኢነርጂ እሊ ሐረከት ትንአሽ ትዕቤ ለእንወድየ ኩለ፣ የምክን ንሕነ ኢልትፈሀም እግልናኒ፣ ወብስርዐት ሰበት ገይስ ከፎ ተሐስል ወክደ ኢልትፈሀም እግልናኒ፣ ላኪን እብ ነብረ ተ፣ ነብረ እምበል ነብረ እግል ንትሐረክ ኢንቀድርኒ። ሐረከ እምበል ኢራደትነ ለተምመ ህሌት፣ ልብ ጠዋል 24 ሳዐት ለሸገለ ልብነ፣ እንደ ደም እንደ ጨንጎ ለዐለ ጣት ልብል። ወሮብነ ኩሉ ዲብ ሐረከት ሀለ። ኩሉ ዲብ ሐረከት ለሀለ እሊ ኢነርጂ ለትሐዝዩ፣ ጣቀት ለትሐዝዩ። እሊ ምን ነብራቱ ለመጽእ፣ ለነብረ ለንበልዑ ምኑቱ ለመጽእ መዕናሀ። ሸንክት ነብረ ኢበልዓነ ምን ገብእ ነፍስ ትድዕፍ፣ እግል ትትሐረክ ኢትቀድር፣ ወሓጀት ብዕድ እንደ ነቅስ ጌስ መዕናሁ ምንኩ ዝያድ አስተምረ ምን ገብእ ህኒ ዲብ ሞትመ እግል ለአብጽሕ ቀድር መዕናሁ። ፈእብ ሰበት እለ እለን ክል ዐባይ አርእስ ሀለየ ዲብ መዕናሁ። ለሰበብ ለሳልስ ምን ነብረ ለእንረክቡ ሓጃት ሀለ እግል ሰሐትነ። ጅስም ሂበነ ሓጃት ቤት ወደ፣ ላኪን ለሰሐትነ ለነዓቅብ እቡ። ወእትሊ ወክድ እሊ ብዛት እሊ ቱ ለዝያደ እግል ነአምሩ ለብነ ሚ ቱ ለነበሪት እንደ በልዐናሁ፣ ለሰሐትነ እግል ንዕቀብ እቡ ለእንቀድር መዕነ። ተማም፣ ክማ ልትብል ጸንሐከ ለነብረ እብ ዓፍየትነ እግል ንንበር ቱ ለተአትሐዜነ አው እግል ንሕረየ ለብነ። አይዋ። እግል ዓፍየት ለተአትሐዜነ ነብረ አው ነብረ ዑፊት ከፎ ተ? መትከምክም። አዜ ነብረ ዑፉት ክምን ገሌነ ወለው እግል ዓፍየት፣ ነብረ እግል ዓፍየት እምብል እንደ ህሌነ፣ ጠብዓን ለመባድእ ኩለ ሐቴ ቱ። እግል ሕማም ልግበእ፣ አዳም ደሐን እንደ ሀለ ልግበእ፣ ለተአትሐዝዩ ኩለ ሐቴ ተ። ላኪን ዲብ ወክድ ሕማም እብ ፍንቱይ ለልትርኤ ሓጃት ሀለ መዕናሁ። እትሊ ወክድ እሊ መጸነ ምን ገብእ፣ እትሊ ሕማም እደ ለዋጅሀነ ለሀለ፣ እግሉ ለልትሐዜ ነብረ ወሙነት ሚ ቱ ቤልነ ምን ገብእ፣ እግል ኩሉ ወክድ ለልትሐዜነ ሙነት እዴመ ለትሐዜነ። ዝያደ የምክን እቱቱ ብዙሕ ፈርግ አለቡነ። ለፈርግ ላኪን ዲብመ ሀላ፣ ለጅስምነ ዲብመ ሓለት ሀላተ ለፈርግ ለተአመጽእ። ጅስምነ በዲር ነብረ ሰኔት እንደ እንበሌዕ ጸንሐነ ምን ገብእ፣ ወእብ ጅስምነ እንደ ነህተምም ጸንሐነ ምን ገብእ፣ ወመናዐትነ ሰኔት ጸንሐት ምን ገብእ፣ እሊ ሕማም እሊመ እብ ስሁለት እግል ንቃውሙ እንቀድር። ብዙሕ ሰደ መዕነ። ዲብ መናዐትነ ወዲብ ሰሐትነ ድዑፍ ጸንሐ ምን ገብእ፣ ዳፍዖት እግለ ሕማም የነ ምሽክለት ገብእ መዕነ። እደ ለመናዐት ለአሀመ ሺ፣ እደ ለፈርግ ለትወዴ ድዑፍ፣ ለፈርዓት ለጸንሐ ዲብ አዳም፣ እሊ ወክድ እሊ ለሕማም እብ ስሁለት እግል ለሃጅሙ ቀድር ወእብ ስሁለት ምሽክለት እግል ሊዴ እግሉ ቀድር መዕነ። እሊ አደሚ ቱ ቤልነ ምን ገብእ እስክል እሊ ለሰደ አወል ሓጃ፣ ያኒ ለቪታሚናት እሊ፣ ፕሮቲን፣ ካርቦሃይድሬት፣ ድሁን፣ እሊ እምብሉ ጠቃነቱ ሀላ። ቪታሚናት፣ ሚነራልስ፣ እሊ ኩሉ ዳይመን ለትሐዜነ። እሊ ወክድ እሊ ዝያደ ላኪን ለመቃወመት እግለ ለአሰኔ ዲብ ቪታሚናት ወዲብ ሚነራልስ ለተንከበ እግል ልግባእ ቱ መዕና። ሰበት እሊ ዲብ ኩዳር ወዲብ ፈዋኪህ እንዴ አተንከብና እግል ንብላዕ ብነ እብለሉ። ካልእ የምክን ዲብ ወክድ ብዕድ ትም እንዴ ቤነ እንበልዕ እንዴ ነንተብህ። የምክን ዝያዳ እኩል ለእንጌራ በይነ እንበልዕ እንገብእ፣ አው ባኒ በይኑ፣ አው ባኒ ምስል ሻሂ። እሊ ወክድ እሊ እግል ልትረፍ ቡ ለነብረ ናይነ መተዋዝነት እግል ትግባእ በ። ምን ኩሉ ለትከምከመት እግል ትግባእ በ። ፕሮቲን እግል ለሀለ ዲበ ቡ፣ ካርቦሃይድሬት እግል ለሀለ ዲበ ቡ፣ እሊ ድሁን እግል ለሀለ ዲበ ቡ፣ ወጠብዓን መስደር ናይ ቪታሚናት ወናይ መዓድን ብሎም ከማን እግል ለሀለ እግል ቡ። እሊ ዳይመን ወለጅስምና ጠብዓን እግል ነቅሸሹ ኢንቀድርኒ፣ ለአኑ ምን ኩሉ ኑዕ ለከም ለትሐዝዩ ወምስል ኩሉ ፕሮፖርሽናል ቱ ለገይስ። ምን ኦሮት አብዛሕካ ምን ገብእ፣ አይዋ፣ ምን ኦሮት አብዛሕካ ምን ገብእ ትትአከብ፣ ወአከቦታ ምን ናዩ መደረት ሀለ እግሉ። መሰለን ምን ፕሮቲን ሌጠ አብዛሕካ ምን ገብእ ሰኒቱ እንደ ቤልካ፣ ወምን እኩል ኢበልዓካ ምን ገብእ ናየ መደረት በኢትነፍዕኒ ዝያደት ገብእ። እግለ ተሐዝዩ ቱ ለጅስም ለነስአ ፕሮፖርሽናል። ምን እሊ እክል እንተ ትም እንደ ቤልካ ተአቴ፣ ወለጅስም ላኪን ምን እሊ እክል እሊ ከፌኒ፣ ምን እሊ እክል እንደ ከፌኒ ቱ ለነስእ እግለ አምዕል ለተትሐዝዩ። ለተትሐዜ እንደ ነስአ ለአክበ ለተርፈ ለአክበ ለተርፈት ወላ መሻክል ተመጽእ መዕና። ወንስበትመ ነቅሰት ምን ገብእ፣ የምክን ምና አዳም ሰሩመ ሀላ፣ ሐሊብ ረከብና፣ ስገ ረከብና፣ ገሌ እንደ ቤለ ምኑ እግል ለአብዝሕ፣ ሽሮ ረከብና፣ እግል ለአብዝሕ፣ መዕና ምን ፕሮቲን ለአበዝሕ ሀላ። እሊ ሚ ቱ ምነ ካርቦሃይድሬት ረክብ ይሀሌካኒ። ለጣቀት ለትሐዝያ እምብል ሀሌና፣ የምክን 50 ምን ምእት ምን ካርቦሃይድሬት እግል ልግበእ። ሰሮም እስክ 60መ ልብሎ መዕና። መዕና ለሰረ ነብረ ለጣቀት ለእንበልዓ ለበዝሐ ምና ምን ካርቦሃይድሬት እግል ልግበእ ቡ መዕና። አደ ምና አውሐድነ ምን ገብእ ወድሁን ወሔስስ ወሐሊብ ወስገ እግል ምና አብዛሕነ ምን ገብእ ምን እግል ልግበእ ለጅስም ለተዋዙን ፍንጌሆም ለእንተሄ ወለዝያዳት ለሀለ ኩሉ ሰበት እግል ልትከዘን ቡ መሻክል ለመጽእ መዕና። ወብልዓክስ ምነ ድሁን ወገሌ አብዛሕነ ምን ገብእ ሄኑ ካርቦሃይድሬት አውሐድነ ምን ገብእ በርዱ ለበዝሐ ከዝኑ እንዲኮን እግለ ጅስም ለትሐዝዩ ቱ በስ ለነስእ። ከም ለትሐዝዩ እግል ኦሮት ቤነ ምን ገብእ ዲብ አምዕል እሊ ምን አዳም ዲብ አዳም ለአክተልፍ፣ እብ ዕምር ለአክተልፍ፣ እብ ጅንስ ለአክተልፍ፣ እብ ሰሐት ናዩ ለአክተልፍ፣ ለጅስም ዐበ ሀለ ወጅስም ንኡሽ ሀለ፣ ለጀው ከፈ ሀለ፣ ብሩድ ሀለ ወሕፉን ሀለ። እለ ዐዋምል ኩሉ መሰለን ለአክተልፍ ዲቡ ለዓይነት ለነብረ ተዋዝን እንደ እንወዴ ወክድ። እዘ ለትመዛዘነት ነብረ ተዋዝን ኒደ ዲባ ብዞሕ ዶል ለትበህል። ላኪን ከፎቱ ለአመዝን ንሕነ ለትመዛዘነት ነብረ ዲብ ትበህል፣ ምስለ ናይ እስክ ዲበ ሐያትነ ዲበ ናይ ክል ምዕል መንበሮና እንደ መጸከ እግል ትሽረሕ እግልነ። አወል ሐደ፣ የምክን ለትመዛዘነት ነብረ እንደ እምብል እትለ ሸሪሐት ህሌት እግል ትትረኤ ለህሌት። እለ ሸሪሐት እለ ረኤነ ምን ገብእ፣ ተሐት ለህለው ክልኦት ነፈር ቱ ርያደት ወደ ህለው ሐረከት ለጅስም ዳይመን ሐረከት ለትሐዝዩ። እት ሽቁል ልግበእ፣ እብ ካልእ ልግበእ፣ ወእግል ሐረከት እንደ በልከ ነሻጥ፣ ነሺጥ እግል ልግበእ እቡ መዕናህ። ለአነ ነብረ በስ እንበልዕ ወግረፍ ብዙሕ ፋኢደት አለቡን፣ እግለ ተዋዝንመ ብዙሕ ኢንትነፋዕ ምኑ መዕናህ። ሐቆሁ ምን ለዐሉ ለህሌት ማይ ሀለ ዲበ፣ ማይ እብ ብዙሕ እግል ንስተ ብነ መዕናህ። እሊ ለአርእስ ለዐባይት። ሐቆሁ እተ መጸነ ምን ገብእ፣ እተ ቃዒደት ለሀለ፣ ለዋስዕ ለሀለ ለአካን እሊ ሚ ቱ ምን እኩል ቱ። ስርናይ እግል ልግበእ ቀድር፣ ማሼለ እግል ልግበእ ቀድር፣ ስገም እግል ልግበእ ቀድር። እሊ ዓይነት እኩል ምኑ እግል ነአብዝሕ ብነ። ለበዝሐ ነብራነ ምኑ እግል ትምጸእ በ። እቡ ተተሐት ዋድያም ሀለው ወረያም ለህሌት መዕናህ። አደ ሐቆሆ ለትመጽእ ሚ ቱ ፈዋኪህ ወከድረዋት ምኑ እግል ንንሰእ ብነ። ሐቆ ፈዋኪህ ምኑ ለአውሐደ ናይ ፕሮቲን ለለሀይበነ ናይ በቁልያት ወናይ ስጋ ወናይ ሐሊብ ገለ መጽእ። እተ ለዐል ሐቆ መጽአነ እብ ሑደት እግል ንውሰእ ለብነ ጬወ ወሔስስ ወዜት ወእግሉ ለመስል ቱ መዕናህ። አዜ እሎም ምን እሎም ኩሎም እግል ትንሰእ ብከ ዲብ አይ ወጅበት ካይን። በስ እንደ ትነስእ ምን አየ ተአበዝሕ ለሐተሐት ለሀለ ምነ እኩል ተአበዝሕ፣ እንጌረ ተአበዝሕ፣ ባኒ ተአበዝሕ። ሐቆሁ ምነ ፋኪሀት ኩዳር ገለ ትነስእ። ወሐቆሁ ዲብ ለብዕድ ገይስ መዕናህ እሊ ከረ በቁልያት፣ ዐደስ መስል፣ ፉል መስል፣ እሊታት ለበቁልያት ለእምብሉ ለሀሌነ። እሊ ኩሉ ምስለ ለሀይ ዲብ ሕድ ሰበት፣ ፕሮፖርሽናል ሰበት ከይድ፣ ምን መውዙነት ለእምብላ፣ ምን እሎም ኩሎም ለቡ ዲባቱ። ሰሩ ሑድ ቱ፣ ሰሩ በዝሕ፣ እብሊ ረስም እሊ ጌስነ ምን ገብእ መዕናህ። እግል ኩሉ ላኪን ሐቴቱ፣ መሰለን፣ ኦሮት በዐል ስከሪ ሀለ ምን ገብእ፣ ለካርቦሃይድሬት ለምን ተሐት ሀለ ለፋይሐ ጻብጥ ለሀለ ምኑ እግል ልንሰእ እግል ለአብዝሕ ብእቱ፣ ብዕድ ኮለስትሮል ሀለ ዲቡ ገብአ ምን ገብእ፣ ዲብላ ተርቲብ አክል ሕቱ ዲብ ኩሉ ሐቴ ሸቄ ዲብ ኩሉ አዳም። እተ ተርቲብ ሐቴ ተ፣ ላኪን እተ ዓይነት ለአክተልፍ። አደ ናይ እኩል እምብል ሀሌነ፣ ምምክን ስርናይ ምኑ በልዐከ ምን ገብእ፣ ላኪን ፊኖ ሐቆ ገብአ፣ እብ ገብእ በዐል ስኮሪ መረ መደረት ለአጀረ ዲቡ። ካምል ለትገብአ ምን ገብእ፣ ለደቂቅ ካምል ለሐበት ካምል እንደ ጠሐነት፣ ያኒ 100% ምን ገብእ ለደቂቅ፣ እሊ መደረት አለቡኒ እግል በዐል ስኮሪ ለነፍዕ ብዛት ክምሰሌሁ ቱ እግሉ ለነፍዕ። አዜ መዕናህ ለኢትነፌት ወለ ክርደ ለኢጌሰ በለት። አይወ፣ ለክርደ ለኢጌሰ፣ ሐሸረ። ለሐሸረ ለኢጌሰ፣ ወለ ክርደ ለኢጌሰ እባህ ለህሌት። እሊ ኩሉ ዲብ ስርናይ ልግበእ፣ ዲብ ካልእ እኩል ልግበእ፣ ዲብ ስገም ልግበእ፣ ኩሉ ክምሰሌሁ እግል ልግበእ ቡ። ሰፌት ምን ገብእ፣ ክመ እሊ ፊኖ ጸዕዳት እሊ። ክምሰል እሊ መጀረቱ ትበዝሕ እግል በዐል ስኮር ልግበእ ወለ እግል አዳም ብዕድ፣ ላኪን ብዛት እግል በዐል ስኮር ዝያደት ዘሩሪ መዕናህ። ፈአደ ለስኑ ኩሉ ለዓይነት እንደምብል ሐቴቱ፣ ላኪን ለመዓመላት ለትሐስል ዲቡ ተ ነብረ ዲቡ ለእኪት መጽእ ለህሌት። መሰለን በዐል ስኮሪ ነሃእየን ድሁን እግል ልንሰእ አለቡ ማለት ኢኮን። እግል ልንሰእ ቡ፣ እብ ሑድ እግል ልንሰእ ቡ። ለአን መሰለን ዲብ ድሁን ወለ ሐተ ድሁን ዲብ ሔስስ መጸነ ምን ገብእ፣ ኤሰንሻል ፋቲ አሲድስ ልቡል ሀለ። እሊ ኤሰንሻል ፋቲ አሲድስ ዲብ ድሁን ቱ ለልትረከብ። ወድሁን ናይነ ናይ ሐይዋን እግል ልግበእ ቡ፣ ማዕና ዲብ ደማት ኢልትረከብነ ለበዝሐ ምነ። ወለ ጅስምነ ኖሱ እግል ልሽቀየን ኢቀድርነ። ሰበት እሊ ምነ እግል ትንሰእ፣ ላኪን እንደ አውሐድካቱ ለትነሰአ። ሑድ ቱ እግል ጅስምነ መረ ሑድ ከፍዩ። ምን እሊታት ስኮር ልቡሉ፣ ዝብደት ልቡሉ፣ ጬወ ልቡሉ፣ ሐተ ፋኢደት አለቡን። ቅዛእየን ስኮር ነሃእየን እምበል መደረት እለ ፋኢደት ለቡ ዲበ ልብለከ ሰብ አለቡን እግል ስኮር። ለስኮር ለስኑዕ በህለት። ለስኮር ለስኑዕ መዕና። ላኪን ለእኩል ለእምብሉ ለህለነ ፊ ነሃየት ሀደመ ምን ገብእ ብራሐ ዲብ ስኮር ቱ ለልትቀየር። እት ነፍሱ ፈከፌነ እሊ። እሊ ስኮር ሳክት ነሱ ለህሌነ ዲብ አይ ሓጀት ለእንወድዩ ለህሌነ ላኪን መደረቱ ትበዝሕ። ፋክት ለእኪት ናዩ ምነ አብዛሕከ ምን ገብእ ብዙሕ መዓድን ሀለ ለጅስምነ እግል ለአምተሱ ኢቀድርኒ። ሀለ እተ ደምነ በልዐናሁ፣ ላኪን እግል ነስተፊድ ምኑ እንቀድር እብ ሰበት ስኮር እተ ደምነ ሰበት ሀለ መዕና። ወእሊ እግለ ዓፍየት ለአነቅሰ። እግለ መናዓት ምስለ ወክድ ናበዝሕ ምኑ፣ እግለ መናዓት እንዴ ደረራቱ ለገይስ ስኮር መዕና። ፈእብ ሰበት እሊ እግል ልብዛሕ የለቡኒ፣ ሑድ ነሱ አው ወተርፈ ምን ገብእ ከማን ለሐይሳቱ ብዛት እግል በዐል ስኮር እግል ልትረፍ ብመዕና። ፈየግበእ እግለ አዳም ለሰኒ እብ ዓፍየቱ ለሀለ ልግበእ፣ ሕሙም ልግበእ፣ እለ ነምብለን ለህሌነ ኩለን ህተን ተን ነበረት፣ ላኪን ሚ መዓመለት ጀረ ዲበን፣ ሚ ተቅይር ሐስለ ዲበን ቱ ለፈግል። ጠቢዕየን ክመ በዲር እምበሎ ለዐልነ፣ ነብራነ በዲር ለዐለት እበ ገየስነ ምን ገብእ፣ ስኮር ኢመጸከ ወደቅጥ ደም ኢመጸከ። እብ ነብረ ምኑ። የምክን ውራሰት መጽእ ሀለ፣ እብ አስባብ ብዕድ መጽእ ሀለ፣ ዲቡመ እግል ንትሃጌ ዲቡ እንቀድር፣ ላኪን ለነብረ ለዓይነት ናያተ ፊኖ እስኑ አለቡን። አደን መሰለን ሰሮም ኬክ ወዱ፣ ባኒ ዓይነት ወነት ወዱ። እሊ ለደጊግ ናዩ 10 አንዋዕ ሀለ ዲቡ፣ ብዙሕ ቱ ለአንዋዕ ናዩ። ወለአንዋዕ ካን እግል ኦሮ ሽቁል ዋድያሙ ቱ። እግል እሊታት በልዐከ ምን ገብእ፣ ሙባሸረተን አወል ማ ትበልዑ ዲብ ስኮር ልትቀየር። ወክት ኢነስእን እግል ዳይጀስት እግል ልግበእ። ለእኩል ላኪን ወክት ለሐዘዩ ዳይጀስት እግል ልግበእ። ሰብር ወዴ ወብራሐ ገይስ ወእተ ደም ብራሐ ለአተ። እብ ሰበት እሊ ለጅስም እግል ልትነፈዕ ምኑ ቀድር መዕና። ለብዕድ ላኪን ጠዋሊ ዲብ ስኮር እንደ ትቀየረ ዲብ ደም ለአተ ወመሻክል ብዕድ ለመጽእ ወጊድ እንጀውዕ እግል ንብለዕ ነሐዜ እንበልዕ ወካርቦሃይድረት ቪታሚናት አለቡ ዲቡ፣ ፕሮቲን አለቡ ዲቡ፣ ድሁን ናዩ ናቅስ ቱ። ወእብ ሰበት እሊ ብዙሕ ፋይደት አለቡን እለ ሳፊ ለገብአ መዕና። እሊ ቱ ለፈርግ የምክን። እዘ ለሳፊ ለገብአ ፊኖት ለልንአምር ለባነ ለልሸቄ። ላኪን መሰለን በዐል ስከሪ ምን ሽዒር ለልዳለ ነበሪት እግል ልንሰእ ቡ ልትበህል። ለሽዒር ላኪን እንደ ሰኒ ሰፌካሁ ከለሽከረቱ ተ ለትጠሐን ለህሌት። እሊመ ዲብ ምነ ፊኑ ኢንፈንትዮ ንበህለት እብ ሽዒር ገብአ ለነፍዐቱ ህሌት ዲብ አካና እግል ኒበል ይእንቀድር በህለት። ክምሰለ ትብለ ሐቆ ገብአ ለነፋይደቱ ይህሌትኒ፣ ስሜቱ ተ በስ ለህሌት ምን። ላኪን ኩሉ እግል ልትነጀ ለቡ ለሀለ ለግሽረት ለምን ለዐል ለህሌት ምን ሽዒር ለሾክ ሾክ መስል እግሉ ተ እግል ትወርከ ብከ። ላኪን ለባጊ እግል ለሀለ ቡ እግል ልጽናሕ ቡ፣ ለአነ ህቱ ተ ለፋይደት ለቡ፣ ለቪታሚናት ለቡ ለተ ግሽረት ለምን ለዐል ተ ለህሌት። ጅወ እተ ሐበት ኢኮን፣ እተ ሐበት ለህለ ስታርች ቱ። ወስታርች ጅልኮስ ቱ ፊ ነሃየ ተሀደመ ምን ገብእ። እሊ ላኪን ምን ለዐል ለሀለ ለቪታሚናት ወጀኒን ሀለ ዲቡ ለጀኒን ናዩ ለጀኒን ለእምብሉ፣ ለሽከረቱ በህለት። ለጅናሀ እተ ሐበት ምን ጅዋ ቱ ለልአተ። እለ ተማም ሰፌካ ምን ገብእ ፈግር። አደ ለድሁን ለሰኔ ዓፍየት ለቡ ድሁን፣ ድሁመ ሰኔ ሀለ ወመሰለን እኩይ ሀለ። ለድሁን ለሰኔ ለዓፍየት ለህይብ ብዛት ዲብ እሊታት ቱ ለጸንሕ። ሰፌካ ምን ገብእ ምስለ ሰፍዩ ልትወንከም አው ገይስ መዕና። ፈለዓፍየት ለኢለህይበከ ስታርች በይኑ ተርፍ። ፈእግል ስገም ልግበእ፣ እግል ስርናይ ልግበእ፣ እግል ብዕድ እኩል ልግበእ፣ እግል ንሰፌ አለብናኒ እግል ዓፍየት ሐቆ ነሐዝዩ ገብአና። ምስሉ ለገይስ ካልእ ቪታሚናት፣ መዓድን ወአልያፍ ልቡለ ሀላ። ለአልያፍ እግል ሰሐትነ፣ አደ እግል ሰሐትነ ተሃገሌነ፣ እግል ሰሐትነ መረ ምህም ቱ። ያኒ እለ ነብረ ዛይደት ልግበእ፣ ድሁን ሶት ዛይድ። እለ አልያፍ ልበህለ ዘ? ፋይበር። ፋይበር። አይ ከም ሀለ ዲቡ ሀለ። አልያፍ እምብል ዲባ በርናምጅ ናይ ዓፍየት ወገለ፣ ላኪን አክል ሕድ ሚ ቱ ለአልያፍ እግል አልያፍ ሚ ቱ መሰለክ? አልያፍ ክለ ኖዕ ቱ። አልያፍ ሀላ ምን ለዐል ለግሽረት ለሀላ አይ ነባት ዲቡ ሀላ። እለ አደ ለጅስምነ እግል ልህደሙ ኢቀድርኒ። ወእተ ለጅስምነ እንደ አታመ ብዙሕ ፋኢደት ኢለወጽእኒ እባሁ ቱ ለፈግር። እለ ፋኢደት አለቡኒ። አልያፍ ብዕድ ክምሰሌሁ እንደ ቱ ተርኪብ ኪሚካል ተርኪብ ናዩ ለአክተልፍ ሽወየ። እሊ ሚ ወዴ እተ ጅስምነ ለአተ ኢልትሀደም ንህቱመ ፈግር። ላኪን እንደ ፈግር ጠቢዐት ቡ፣ ሚ ጠቢዐት ቡ? ማይ ጸብጥ። ማይ ጸብጥ ወድሁን ጸብጥ። አደ እንደ ነሀድም ዐለ ነብረ ጅወ ወክድ ተአተ ለተረፍ መረፍ ለዝያደ ለሀለ ድሁን ልግበእ፣ ማይ ልግበእ፣ ሓጃት እግል ልፍገር ለቡ ለእግሉ ጸብጡ። ወእብ ስሁለት እግል ልፍገር ቀድር። ህቱ ሐቆ ይሀለ ላኪን እተ ጅስም ልትአከብ። ወእተ አጥራፍ ዲቡ ልትለጣዕ። ወምስል ወክድ ሚ ገብእ ዲቡ ነሽፍ፣ ወእሊ እምሳክ ለእምብሉ፣ በዋሲር ለእምብሎ፣ አለ ሓጃት እግሉ ለአመጽእ መዕናሀ። ፈእሊ በርዶ ነብረ ምህም ቱ፣ ያኒ ወርኬናሁ ምን ገብእ ለዓፍየት ወርኬት የምክን ወርኬነ ምን ገብእ፣ እሊ ጠብዐን ዲብ ድወል ብዕድ እብ ተጃርብ ለመጽአቱ እሊ። ክምሰል እሊ ሕማማት ወክድ መጽአዮም፣ ጠይብ ምን ኢደ ሐቆ ሳፊ ነሐዜ ህሌነ፣ ዳኢመን ምስሉ ሰለጠት እግል ንብለዕ ብነ፣ ከድረዋት እግል ንብለዕ ብነ። አደ ለፋይበር ለእምብሉ ለህሌነ፣ ምን ሰር ትስእነ ህሌከ። ላኪን ምነ ኩዳር ወምነ ፋክህት መጸከ መዕና። ወእብሊ ተዐውዱ፣ እብሊ ለአምር ለለትሐዜ። عشان كده في كل وجبة ለእንበልዓ ማ ሀለ ዲበ፣ ሚ እግል ንርከብ ዲበ እንቀድር እንደ ቤነ እግል ንሕሰብ ብነ መዕናሃ። ተማም። ተለፎን ሀለ እግልነ። ሄሎ። አሎ። መርሐባ። ባምሴኩም። መርሐባ፣ አልሐምዱሊላህ። ምግብ ለከ ሐቶ። አየ። እሊ ክኒ ፈዋኪ ገሌ ሐቆ ተአበቅል ከም ትወዴ? ሸውሀት ትደበአ ምን ከም ገብእ? ፈዋኪ ሐቆ ንየት ፈዋኪ ሀለብከ? አ? ፈዋኪ ሐቆ ንየትከ ይሀላ በህለት ኪት? አይ፣ ይትከበተ ይብል ከም ገብእ። ሹክረን። መን ይበለው ምናየ? ምን ከረን። መርሐባ ሰኒ፣ እግል ወደሐ ኪቱ ዲቡ ትለህሌና። አይወ፣ ሰላም። አልያፍ እምብል ዐልነ፣ እሊ ፈዋኪማ ኦሮ ምኑ ትመስለኒ። ለአሰደ። አዜ ምና እክል ዲብ ፈዋኪ ንሕለፍ እስከ እግላመ በሊስ ገበለ። አይወ። ጠብዓን፣ ፈዋኪህ ወብዛት ክድረዋት አማናቱ ብዙሕ አዳም ንየት ኢወዴን እንደ በልዑ። ወእለ አወል ዐደም ለመድ፣ ያኒ አዳም ሰበት ኢለምደዩ፣ ብዙሕ ሰበት ኢንበልዑ፣ ወኢልትበላዕ ግና፣ ወብታሊ ለአውሕደ ምኑ አው ከማን ለአዝመ ምኑ፣ ያኒ። ፈጠብዓን አወል ህቱ ፍረሽ እግል ልግበእ ቡ፣ እግል ንተንፈዕ ምኑ ሐቆ ገብአነ፣ ፍረሽ ሐዲስ። ሐዲስ እግል ልግበእ ቡ፣ ያኒ። ሐዲስ እግል ልግበእ ቡ፣ ወአክደር ምን ገብእ እበ ለክዳር ናዩ ላምዕ እግል ልግበእ ቡ፣ ጸሊም መስል ላምዕ እግል ልግበእ ቡ። እሊ ሳክብ መስል፣ ጥቁስ መስል ለገዲም ከም አምዕል ወዲብ ሱቅ ለወደ ጨማላላ ለጨፋለለ እሊ ብዙሕ ፋኢደት ይህየ ነቅስ ምኑ ለመቀዝያቱ መረ ነቅስ ምኑ። መረ ሰበት ነቅስ ምኑ ዳይመን እግል ዓፍየት ሐቆ ነሐዘ ገበነ ለጀዲድ ወለሰኒ እግሉ እግል ንሕረፍ ብነ መዕናሃ። ወእግለ ነፍስመ ለሎን ጀዛብ ገብእ፣ ያኒ ነፈዐነ ገብእ። ካልእ ጠብዓን ለዐሲር ምክን ብሸክል ዐሲርመ እግል ንንስኡ እንቀድር። መሰለን ለፈዋኪህ ሳክት ክን እግል ንብልዓ ኢቀደርነ ምን ገብእ፣ ዐሲር እግል ኒደ ምነ እንቀድር። እትለ ዐድነ ብዙሕ ለኢንወድዩ፣ ኩሉ አንዋዕ ናይ ፈዋኪህ ልግበእ፣ ናይ ከደረዋት ልግበእ፣ ዐሲር እግል ቲደ ምኑ ትቀድር። መሰለን ጀዘር እግል ትብለዕ ሐዜከ፣ ጀዘር ጥዑም ቱ። ዐሲር ወዴከ ምን ገብእ ህኒ ዝያደ ልጥዕም። ልጥዕም። እንደ አብሸልካሁ ዐሲር ወዴከ ምኑ ምን ገብእ። አደ ምስል ጀዘር ሚ ትወዴ፣ ፐርስሜሎ ሐበቴን ወዴ ዲቡ። ያኒ ክምስል 100 ግራም መስል እለ ጥብጠት ናይ እዴክን። ቴሌፎን ግንአተ። ኦኬ። ሄሎ። ሄሎ። መርሐባ። መርሐባ ከልሹ። መርሐባ በ። እንኮ ዐልኩም? ሐምዱሊላህ። ምግል እበለ ሐዜከ መስለኪ። እሊ ካርቦሃይድሬት ለልቡለ ብዛት። ሚ ትዛት ለትበላዕ ምን ወድሕና። ካልእ ህዬነ ናያ ፈዋኪ ወገሌታ ነፍስ ኖሳ ተሐዜ፣ አይ ሓጃት ለተሐዜያ ለዐደደ ምሽ ቤላ። እለ ሰባን እንተ እንደ ገብአት ትሰመዐና። ዛት እንተ ብካ አለብካ ከዳር ምን ገይስ እግላ ሩሐትከ ተሐዜያ ለእንካ እንደ ትርኤ ኖስ አይ ሓጀት እተ ከዳር ለትርእያ። ሚ ተትሐዝያ እግለ ነፍስካ ብዕንካ ተአምረ፣ ላኪን ሽሮታይካ ፍዛበ ከተቀብል። በስ ለዙብት እንዲኮነ ነፍስከ እለ አባን ተአስለ ክብትካ እንዲኮ፣ ላኪን ካርቦሃይድሬት ልቡለ እስከ ምን ተን ለበልዓ ምን ረክባ? ብዙሕ ተ መድረሰት ሸአን ሸወየ ሕና። ተማም፣ ሽክረን። ለካርቦሃይድሬት ለልበሀለ ኖሱ ከምሰለን፣ ከምሰለን፣ ከምሰለን ተን። ምን ልብሎ ስኮር ሄን መረ ሕና እዘ ጋሽ በርከ ሕና ስኮር መረ እንፈተ፣ ላኪን እዘ ትል ውላለ ሐተ ይነፈዕኒ። ረመዳን እዘ ስኮር በዳ ምን ቤለው እንታዕየን አሌነ። ሽክረን። ምን ይበ? መሊካ ምን ባርንት። መሊካ ምን ባርንት። ሽክረን መሊካ። እግለ ናይለ ለፈዋክህ መትራደይ እግል ኒደ ዲቡ እንቀድር፣ ዲብ ዐሲር እንደ ወዴና፣ ፐርሰሜሎ እንደ ወሰክነ ዲቡ። ሓጃት ብዕድ እንደ ወሰክነ ዲቡ። ክማ ፐርሰሜሎ መስል አይ አንዋዕ ክድረዋት ምኑ ግንአተ ዲቡ እንቀድር። እንደ አብዛሕነ ላኪን፣ እግል ልብዛሕ አለቡነ፣ ለአኑ እሊ ከረ በርስሜሎ ገለመለ ሐቆ በዝሐ መደረቱ ትበዝሕ። እብ ሑድ እንደ ወዴነ ላኪን ምስሉ ግኒደዩ እንቀድር መዕናሃ። ለምርር ለቤለ ጀዘር ለጥዕም ወደ ሰኒቱ ጀዘር። በስ ለሓጀት ለእግል ኢብለ ሐዘ ፈዋኪህ ልግበእ ኩዳል እብ ዐሲር ግንትነፈዕ ቡ። ነፍስ ክም ረድያ እንደ ወዴካ ክም ነስኦ ነፍስ ግቲ ክም ደብካ። ረድያ እንደ ወዴካ እሊ ካርቦሃይድሬት ምን ምን ልትረከብ ትብል ጸንሐት፣ እክል እምበል ጸንሐና ካርቦሃይድሬት ብዕድ ያዕኒ ጠብዓን ወሰከለ። አወል እንጌራ ተ። ካርቦሃይድሬት ንብል እንገለና እንደ ህሌና እንጌራ ተ። እንጌራ ምን ናይ ጣፍ ልግበእ፣ ናይ ማሼለ ልግበእ፣ ናይ ደበር ልግበእ፣ ናይ ብልቱብ ልግበእ፣ እሊ ኩሉ አንዋዕ ለእንጌራ ለእንወድዩ እሊ እስሙ ንብሉ። ካርቦሃይድሬት ቱ። እክል ወፈርያቱ። እክል ወፈርያቱ በለት። አይወ፣ እክል ወፈርያቱ ኩሉ። ወሊ ስርናይ፣ ባኒ ደ ኩሉ በርዶ ክምሰሌሁ ቱ ያኒ። በስ ባኒ ጸዕዳ ምኑ ደጎጎት እብል አና፣ ለባኒ ጸዕዳ ቱ ለምሽከለት እንዲኮን፣ ለባኒ በርዶ ወምን ሸዒር ለመጽእ ሓጃት አው ስገም፣ ምን እሊ ኩሉ ካርቦሃይድሬት። ለበዝሐ ካርቦሃይድሬት ምን ፈዋኪህመ ካርቦሃይድሬት እንረክብ። ፕሮቲንመ ሀለ ዲቡ፣ ወድሁን ሀለ ዲቡ፣ ላኪን ለበዝሐ ሙከውን ናይ ሚ ቱ? ናይ ካርቦሃይድሬት። ዲቡ ለትረከብ ካርቦሃይድሬት። አከለት እንበሌዕ፣ ቅጨት እንበሌዕ፣ እሊ ኩሉ ካርቦሃይድሬት። ሩዝ። ሩዝ። ሩዝ፣ ፓስታ። መከሮነት፣ ፓስታ፣ እሊ ኩሉ። ኩሉ እሊ ካርቦሃይድሬት ብእቱ። ስከር ኢትቅረቦ ልብለና ህለ፣ ወሕነ ረመዳን ስከር ኢረከበ እንደ እምበ ንትዓየን ህሌና ትብለለ። ናይ መደረት ስከር ሐረግ እናቅብላ፣ ተለፎን ግንከበት። ሀሎ። ሀሎ፣ መርሐባ። መርሐባ። مساء الخير، كيف شو؟ መርሐባ፣ مساء النور። سعد، كيف مسيك؟ تمام؟ መርሐባ፣ الحمد لله። الله يخليك። ምን አፍዐበት አነ ኡስታዝ መሐመድ እድሪስ። መሐመድ እድሪስ። መርሐባ፣ መሐመድ እድሪስ። تفضل። ዲበ ፈዋኪህ ለእብለሰኩም ወጽብያም ህሌኩም። መስል መዘጅ ጀዋፈት። ያኒ፣ ፊ ናስ ለህናየት ምነ ወክ ምነ ለሔሳት ለለዓለት ተዕረፉ እንዴ ከልጠ በህለት። በለግ ልስአል በካሊ፣ ዲበ ኩምየት፣ መሰለን፣ አዜ በርጢቅ ጥዑም ቱ፣ ብዙሕ ኩምየት ነስእ ምነ አዳም። ለኩምየት መሐድድ አው ማንገ ገሌ አልያፍ ሰበት ቡ። ለኩምየት መዕናሀ ክል እግል ትግበእ በ። ዶል ምን በሌዕ ብዙሕ ምን በሌዕ ለመንፈዐት ሐቴ ተ ወለ ያኒ ሐድ እግል ለህሌ እግሉ ቡ። ሽክረን። ሽክረን መሐመድ እድሪስ። መርሐባ። ተማም። መሐመድ እድሪስ ለጀዋፈት ምን እንቀርፋ ለሐይስ ወለ እባሃ? ሰነ እንተፍናሃ ምን ገብእ እንዴ ትትቀረፍ እባሃ ለሐይስ። ወትቀረፈት ምን ገብእ ለነቅስ ምና ሀላ? ለነቅስ ምና ሀላ። እሊ አንቲ ኦክሲዳንት ለቤልናሁ እተ ቀርፈት ናያቱ ለሀላ። ምን ለዐል ሰበት ሀላ አው ምን ጅወ ለቀርፈት ወርከይነ ምን ገብእ፣ እሊ አንቲ ኦክሲዳንት እንብሉ ኩሉ ገይስ። ኩሉ ካልእ ተለፎን ብና መስለን። ሀሎ? አተላለፈ። እሊ ለፈዋኪህ ዳይመን ለአዳም እግል ለአምረ ቡ። ለሎን እሊ አልዋን ናይ ኩሉ ቀይሕ ልግበእ፣ አክደር ልግበእ፣ ካልእ ሕብር ልግበእ፣ እሊ ሕብር ኩሉ ፋኢደት ክምሰል ቡ ተአመረ ሀላ። ለፋኢደት ለዐባይ ብዛት እግል ሰሐት ዲቡ ክምሰል ህሌት ልትአመር ለሀላ። አደም እግል ኒደ ብነ፣ በስ ግና እንድፉ ብነ፣ ሰኒ ግና እንድፉ ብነ። ሰኒ እንደ እብል ማይ ለልትቀየር፣ ማይ ሳብት እንደ ይገብእ፣ ማይ ለልትቀየር። አደም መሰለን እብ አብሪቅ እግል ቲደ ትቀድር፣ ኦሮት ለሐጽብ፣ ኦሮት እግል ሊደ እግል ቀድር። ለልጀርበብ እግል ልግበእ። አይወ፣ ለወሳኸት ዲበ እግል ትጽናሕ አለቡን፣ ያኒ። ሐቆሀ እብ ሽቶ አው እብ ሌሙን እግል ንሕጸቡ ብነ። ዝያደ እግል ልጽሬ፣ ነደይፍ እግል ልግበእ። እበ ቀርፈቱ እብ ጠቢኽ እግል ልጠበኽ ልግበእ ወለ እባሁ ልትበላዕ ልግበእ፣ እበ ቀርፈቱ ቱ ለዝያደ ፋኢደት ለቡ። ዲበ ክምየት ህዬ፣ ሐቴ ጀዋፈት በልዐከ፣ ሰር ጀዋፈት በልዐከ፣ ክልኤ ፈርግ ብእቱ? ሀደ መሰለን ፈርግ ቡ ዲቡ። ብዙሕ ኢለትሐዜ። ዲብ ፋኪሀት ብዛት፣ ሀደ መሰለን ቪታሚን ሲ ረኤነ ምን ገብእ፣ ዲብ ዐመል እግል ኦሮ፣ አራንሺታት ሐቴ ምሽወ ምተወስጠ፣ ዐባይ ለይገብአት ወንኢሽ ለይገብአት፣ ለለትሐዝዩ ቪታሚን እግል ተሀቡ ትቀድር ዲብ ዐመል እግል ኦሮ ነፈር መዕና። ጠይብ፣ ሐቆ ኪን ገብአ፣ ሐቴ በልዐነ ምን ገብእ ዲብ ዐመል ከፌነ መዕና። ኮይስ? እግል ነብዝሕ ለተርፈ እግል ልገሐፍ ትበል። አይወ። ሄሎ? ሄሎ? ፈእግል ነብዝሕ ያለባነ። ምኑ ልግበእ ምን አይ ዓይነት ዳይመን ለሓጀት ለእንፈትየ ብዛት ምነ እግል ነብዝሕ ያለብናነ። ሓበሮት ተ ለትትሐዘ ለህሌት ዲኮን አብዝሖት ኢኮን። አብዝሖት ኢኮን። ስከር ኩሉ መንፈዐት አለቡ ትብል ጸንሐከ፣ መደረቱ ህይ አክል አያተ? ስከር መደረቱ ብዝሕት ተ። መሰለን፣ እግል ካልሲዮም፣ ካልሲዮም እተ ምንለ ለትሐዜነ፣ ዓጭምነ ልግበእ፣ አስናንነ ልግበእ፣ ኩሉ ምኑ ልሸቄ። ምን ስከር አብዛሕነ ምን ገብእ፣ ለካልሲዮም ለጅስምነ ብዙሕ ኢልትነፋዕ እቡኒ መዕና። ክምሰል ብዙሕ ቪታሚናት ሀበ፣ መሰለን ለህደ ይዘከሩን፣ ላኪን ገሌ ቪታሚናት ሀላ፣ ስከር ሐቆ እተ ደም ሀላ፣ ለጅስም እግል ልትነፋዕ ምኑ ከማን ኢቀድርነ። ወዲብ መዓድን ወዲብ ቪታሚናት ብዙሕ ታሽመ ፋኢደት ምነ ከርዐከ መዕናሀ ለስከር ለሀሌቱ እተ ደም። ካልእ ሚ ተ ለፋኢደት ያኒ፣ እግል ሚ ቱ ለንወዴ ለህለ፣ እግለ ጥዑም፣ ኦኬ። እግለ አፍ ሌጣ ተ፣ እግለ አፍ ሌጣ እንደ ተሀደመ ዲብ ሐቆ ደም ነብረ ዲብ ሐቀቆት ኢሰደ ገብአ፣ ሐቆ ለልበልዐከ ለአከርብ ገብአ። ምን መንፈዓቱ መንፈዓት ሬናውን ገብእ። መንፈዓት አለቡ መደረት ላኪን በ። መደረት ላኪን ቡ። ዲብ ደንጎበ ለአውቃትና ትገይስ ሰበት ህሌት፣ ነፍስና እግል ልብነ ለቀድር አው ምን ሕማም እግል ልዳፍዕ ምንና ለቀድር አግቡይ ሙነት አው ነበሪት እንዴ ኢትብላ እግል ትሕለፍ ለኢተሐዘ ማዕሉማት ምን ብከ? እትሊ ወቅት እሊ ብዛት አነ ሚ እብል፣ ያኒ አወነ ነብረትና ክመ በልዓ ለህለ፣ ክመ ለቤና ሙተዋዝነት እግል ትግባእ በ። ሙተዋዝነት ለእምብለ ኩለ ዓይነት ነብረ፣ እንጄረ እግል ለህለ እቡ፣ አው አከለት ትግባእ፣ እሊ ለካርቦሃይድሬት ለለመጽእ ለቤናሁ እግል ለህለ ዲበ ቡ። እለ ዮምየን። አሀም ሸይ ዲብ ዐድነ ለይሀለ ወጅበትና ፍላለ ፈጡር ተ። ወጅበት ናይ ፈጡር ምህም፣ ምህም ወለ ካልእ ልትረፍ ኩሉ፣ ላኪን ፈጡር እግል ልትረፍ ኢአለቡን። እብ ፈጡር እግል አህተምም ብነ። ሽቁል ሀለ እግልከ ይሀለ እግልከ ኢከስስኒ። ወለ ዲብ ቤት ህሌከ እብ ቁድረትከ ፈጡር፣ ወጅበት ናይ ፈጡር እቡ እግል ነህተምም ብነ መዕና። ካልእ ነብረ ሌጠ ኢኮን ለምሽክለት፣ ለሓለተ ናይከ ነፍስየን። እንተ ሐቆ ድቁጥ ብከ፣ ሐቆ ዳይመን ትዝዕል ገብአከ፣ ሐቆ ዳይመን ዲብ ሓጃት ብዙሕ ለትቀድሩ ወኢትቀድር ተሐስብ ገብአከ፣ ለነፍስከ እግልነ ነብረ ኢትትከበተ። ያኒ ሐቴ ከበተተ ምን ገብእመ ኢትትነፈዕ ምነ። ያኒ ወብታለ ዎሮት ሚ እግል ልግባእ ቡ፣ ሪላክስ እግል ልግባእ ቡ። ዐድነ ለደረስናሁ ምን ዐድነ፣ የምክን ዲብ ክቱብ ብዙሕ ለኢልትረከብ፣ እንደ ትበልዕ ምን እኮ እብ ተረት ብላዕ ልብሉከ፣ ለነብረ ተማም እግል ትምደቀ ብከ ልብሉከ። እሊ ሚ ቱ መደቅ እግልነ ነብረ ተማም ሰላመት ለአን ለሀድም እተ አፍ ለአስተብደ። ሰኒ ትመጨር ህሌት። ክል ሕድ መጭር ህሌከ። ለዲቡ ለአሰበት ለአስተብደ። መጪር ናይ ነብረ ምነ ድቁጥ ለሀለ ረይሐከ። እንደ ኢልጠመር እግልከ ምነ ድቁጥ ለሀለ ከማን እንደ ረይሐከ ገይስ። መዕናሀ ሙርታሕ እንደ እንተ ወተማም እንደ መዳቀ እግል ትብልዓ ብከ ለነብረ መዕናሀ። አደ ለዓይነት ለንትጀነቡ ምነ ሚ ቱ ስኮር ጸዕደ እግል ልትረፍ ቡ፣ ለትቀደር ለድሁን ሐይዋንየ ለገብአት ሔስስ ወገለ መረ እግል ልውሓድ ቡ፣ እግል ልትረፍ ቡ ኢንብን፣ እግል ላኪን መረ እግል ልውሓድ ለቡ ቱ፣ ጨወ መረ እግል ልውሓድ ቡ። ላኪን ምነ ካልእ ሐቆ ሰሒሕ ገብአና፣ ምን ኩሉ አንዋዕ ለእንረክበ እግል ነአብዝሕ ብነ። ዲብ አምዕል እለ ሓጀት ምን ዮም እለ ንብላዕ፣ ፈጅር እለ ንብላዕ ልቡሉ ኢመሼኒ። ዲብ ሐቴ አምዕል እግል ነአብዝሕ ብነ። እሊ ከፈ ነአምረ። ለአልዋን ለቀደምከ ለህለ ርኤ። ለነብረ ለቀደምከ ክሪት ለህለት ለአልዋነ ሚ ቱ? ማ ሀለ? ቀይሕ ሀለ ዲበ፣ አክደር ሀለ ዲበ፣ ጸዕደ ሀለ ዲበ፣ ምን መስል አልዋን ሀለ ዲበ እንደ ርኤከ፣ ምነ አልዋን አብዝሕ እብል አነ እብ ጀሀቴ። ወሐተ ብያቲ፣ ጠብዓን እበ ናይ የሱን ሽኑ፣ ካፕስ ልብሎ፣ ኩባያት ልብል። የምክን ዲብ ሐተ ወጅበት ክልኤ ኩባያት፣ ሰለስ ኩባያት ለገብእ እግል ልክፈ ቀድር እግል ኦሮ። ምን ኩለን አንዋዕ ምን ገብእ ቱ መዕናሀ። አዜ መሰለን ጅብነት ልብሎ ከኦሮ። ጅብነት ሸሪሐት ንኢሽ በልዐከ ምን ገብእ ከፈ። ለአኑ ለጣቀት ዲበ ለህሌት ናይ 100 ግራም ገሪብ 300 400 ገለ ካሎሪ ገለ ሀለ ዲበ። ለሐሊብ ልትር ሰቴከ ምን ገብእ እሊ፣ ያኒ፣ ከም ሀለ ዲበ? 300 ግራም ቱ ለሀለ ዲበ። ወይስ አደ ለፈርግ ንርኢ መዕናሀ። ቅያስ ወለዐል ሙረከዝ ቱ፣ አይወ። ለነበረ ሙረከዝ ለገብአ ነብረ፣ ክምሰል ሔስስ፣ ክምሰል ጅብነት፣ እሊ ኩሉ ሙረከዝ እንብሉ። ጣቀት ቡ አው አሽያእ ብዕድ ሰበት ቡ፣ እሊመ እግል ነአብዝሕ ምኑ ኢአለብናነ። ተማም፣ ለአርእስ ፋይሕ ቱ ብዞሕ ተሃጌነ ወተለፎናትመ ዐለ፣ ላኪን ለአውቃት ሰበት ተመት፣ ዲብ እለ እግል ነአትምም ቱ፣ ምዕል ሓሪት እንሻለ ነአተላልዮ። ሓይሳም ወሓይሳት መተቅብለት ተለቪዝዮን ኤረትርያ፣ ናይ ዮም ምሴት በርናምጅ ገለብ ደሐን ዲብ እለ ታምም ሀላ።